ຫຼ້າເອີຍ ໄປເຮັດງານຈັ່ງໃດ ສະມາໄດ້ຢືມເງິນຢູ່ບໍ່ເຊົາແທ້? ໃສຊິໂທມາຢືມທາງບ້ານ ໃສຊິຢືມໝູ່ຢືມພວກ. ໄປເຮັດງານຈັ່ງໃດ ໄປເຮັດແຕ່ເຫິງແລ້ວ ໄປເຮັດຈັກປີແລ້ວ ອັນເງິນເດືອນອອກມານີ້ ມັນບໍ່ເຫຼືອ ມັນບໍ່ຍັງເລີຍບໍ? ຄືໄປຢືມແຕ່ເຂົາແທ້? ຢືມໝູ່ຢືມພວກນັ້ນ ຢືມດູຕໍ່ດູນັ້ນ ເຂົາລຳຄານເດ້ ຮູ້ບໍ່? ອັນເກົ່າທີ່ຢືມເຂົານັ້ນກໍບໍ່ທັນໄດ້ໃຊ້ຈັກບາດ. ເດືອນນີ້ວ່າຊິໃຊ້ເຂົາ ອອກມາກໍຢືມເຂົາອີກ. ໝູ່ພວກນັ້ນເຂົາຊ່ອຍໄດ້ທີດຽວຊັ້ນເດ້. ຄັນຊິຢືມຮອດເທື່ອສອງນີ້ ເຂົາລຳຄານເດ້. ໄປເຮັດງານຈັກປີແລ້ວ ເງິນເດືອນເທົ່າໃດ? ເງິນເດືອນ 20,000 30,000 ແລ້ວ ເອົາໄປໃຊ້ຫຍັງ ເອົາໄປກິນຫຍັງ ມັນຄືຈັ່ງບໍ່ເຫຼືອ ມັນຄືຈັ່ງບໍ່ຍັງ? ຄິດເບິ່ງດີໆແດ່ແມ່ ຄືບໍ່ປະຢັດ ຄືບໍ່ອົດອອມ? ຊິໃຊ້ຫຍັງກະດໍກະເດຍແທ້ເງິນຄຳນັ້ນ? ອາຍຸຮອດ 30 40 ປີແລ້ວ ຍັງບໍ່ມີເງິນເກັບຈັກບາດ. ໄດ້ມາຢືມທາງບ້ານ ທາງບ້ານຊິມີໃສໃຫ້? ເຮັດນາກໍຍັງເປັນໜີ້ເຂົາຢູ່ ຂາຍເຂົ້າກໍບໍ່ມີລາຄາ. ອ້ອຍ ຕັດອ້ອຍປີນີ້ມັນຊິມີລາຄາຊັ້ນບໍ່? ບາງຄົນໄດ້ຢືມຮອດພໍ່ ຢືມຮອດແມ່. ເປັນລູກເປັນເຕົ້າຄວນທີ່ຊິຫາເງິນຫາຄຳໃຫ້ພໍ່ໃຫ້ແມ່ໃຊ້, ຫາເງິນຫາຄຳໃຫ້ພໍ່ແມ່ໄດ້ຈັບຈ່າຍຢ່າງສະດວກສະບາຍ, ສິ້ນເດືອນມາໂອນໃຫ້ພໍ່ໃຫ້ແມ່. ອັນນີ້ອີ່ຫຍັງ ສິ້ນເດືອນມາຈອບແຕ່ຊິຂໍພໍ່ຂໍແມ່ ຢືມພໍ່ຢືມແມ່. ຢືມພໍ່ຢືມແມ່ນັ້ນ ມັນກໍຍັງພໍທົນ ເພິ່ນມີເພິ່ນກໍຊ່ອຍ. ຢືມໝູ່ຢືມພວກເນີ້ຍ ມັນເວົ້າດູບໍ່ໄດ້ເດ້ ມັນຢືມດູບໍ່ໄດ້ເດ້. ໝູ່ພວກເຂົາກໍມີຄອບຄົວ ເຂົາກໍມີພາລະ. ປາກຂຶ້ນກໍວ່າແຕ່ເຂົາບໍ່ຊ່ອຍ ຜູ້ນັ້ນບໍ່ຊ່ອຍ ຜູ້ນີ້ບໍ່ຊ່ອຍ ຜູ້ນັ້ນບໍ່ເຫັນອົກເຫັນໃຈ. ເຈົ້າຂອງນັ້ນນະ ເຫັນອົກເຫັນໃຈເຂົາບໍ່? ຮັບປາກເຂົາແລ້ວນັ້ນ ເຄີຍເຮັດໄດ້ດັ່ງຄຳເວົ້າຄຳວ່າເຈົ້າຂອງບໍ່? ນັດເຂົາມື້ເຫິງ ນັດເຂົາເດືອນເຫິງ ວ່າຊິໃຫ້ ວ່າຊິຄືນເຂົານັ້ນ ເປັນຫຍັງຄືບໍ່ຄືນເຂົາ? ໄປຢືມເທື່ອສອງ ໃຜຊິໃຫ້ ໃຜຊິຊ່ອຍເຫຼືອໄດ້? ນິໄສເດີມໆຢູ່ທາງບ້ານ ເຄີຍເຮັດຈັ່ງຊີ້ ໄປຢູ່ພຸ້ນກໍເຮັດຈັ່ງຊີ້ຄືເກົ່າ. ໂບລານ